ကၠီၤဖျၢၣ်မုၢ်လၢ မုၢ်ကနုာ်ယွၤ ပဖျီၡါပူၤအနီၢ်ဖး ယမိၢ်ဆၢထၢၣ် အဲၣ်ဒိးလီၤဖဲန့ၣ်ဘၣ်န့ၣ်သ့ၣ် ခွဲကဘၢခုၣ်လီၤဒဲး ပဖျီထီၣ်ပှဲၤနံၤယၤၡါပူၤ လၢအအိၣ်ထၢၣ် လၢခၢၣ်ထၢၣ်လၢဆၣ်န့ၣ်လီၤ. ထီၣ်ပှဲၤဖျၢၣ်မုၢ်သ့ၣ်ယၤ အဖုမုၢ်ဝ့ဒါ မွဲသ့ၣ်ယၤစၢၤနၢမ့ၢ်ဒ့ဘိ အဝဲခွါဘၣ်ယူၤထွံၣ်န့ၣ်လီၤ. ဒၢလၢမၤဝံၤလၢအမ့ၢ်ယၤဘၢအ့ၣ် နၢထၢၣ်အဖးဖး မီၢ်ဘၣ်အမိၢ်မိၢ် အဝဲခွါယွၤအသးခံဖီ လၢမၢဘၣ်နၢစ့ၣ် ထိၣ်ဆၢထးဝံၤဂ့ၤဘၣ်ဆဲးလီၤ. ဘၣ်ယူၤထွံၣ်အဖုမုၢ်စ့ပူၤယွၤအကၠီ အဝ့ၢ်အဘၣ်စၢဘျဲနၢကၠးအ့ၣ် ကနံၤနီၢ်တၢ် အထီၣ်ပှဲၤနံၤဂၤယွၤ လံာ်ထီၣ်လၢ အၣ်သဲလဂၤအအိၣ်တၢ် အၣ်သဲယၢၣ်သး ပထီၣ်ပှဲၤနံၤဂၤယွၤ ဖံလၢဝ့ၢ်သ့ၣ်ဃံသၢဖျိ အမၢဝ့ၢ်စဲးလၢလၢမ့ၢ်ဖၢဘၢတၢ် ဂဲၤကဲထၢၣ်နဲလၢ ပမုၢ်နၢဖုၣ်ဒဲး ပဖျဲးဖုၣ်နံၤဂၤနီၢ်လီၤ. အထီၣ်ပှဲၤနံၤဂၤယွၤ န့ၢ်ဘၣ်အၣ်သဲဖံလၢအံၤ စီၤမၢလဖးသံဂီၢ် ဘိအၢလၢထၢၣ်အသးလၢ အၣ်သဲအအိၣ်သိး ကဘၣ်မၤဒိၣ်ထၢၣ်ထီၣ်ထၢၣ် ကၠဲးအစးအီၣ်ကီးဒဲး ပၢ်လၢဂဲၤဘၣ်ကၠဲးလၢခွဲကဘၢခုၣ်လီၤလဖး မွဲအဝ့ၢ်သ့ၣ်အခီၣ်ဆၣ် ဒိၣ်ထၢၣ်အါထၢၣ် အီၣ်မၢဆီၣ်ချ့ဒၣ်ဝံၤအကၠီ အမၢပထီၣ်ပှဲၤနံၤဂၤယွၤ ယူၤထွံၣ်ထၢၣ်န့ၣ်လီၤ. ဝဲစဘိနီၢ် လၢခွဲကဘၢခၣ်ထံးနီၢ် လၢအဖီခွဲးန့ၣ် ယဲၢ်စံးဒ့ဒၣ်အိၣ် မၢနဲအုက့ၤတုာ် လံာ်ခိၣ်လံာ်နၢ်ဂီၢ် သၢထၢၣ် ဒၣ်နၢရှ့ၣ်ထၢဖှိၣ်ဝဲ ဒၣ်နၢရှ့ၣ်စခၢၣ်နီၢ်လီၤ. ထီၣ်နီၢ်ခွဲကဘၢမၢနဲ အုကဝံတစၢ် ဆၢဖိလိထၢၣ်ဒဲး ပၢ်လၢဂဲၤဘၣ်ကၠဲးလဖးအီၣ်ပှံၤအလၢာ်ဒဲး မွဲကဲထၢၣ် စနၢၣ်ထၢၣ်သးယုာ်အလၢာ် ဃံလၤဝံၤဒၣ် လူပနံၤကျိာ်ဒဲးနီၢ်လီၤ. ထီၣ်ပှဲၤထံသၢဖျၢၣ်မုၢ်သ့ၣ်ယၤ ယအဲၣ်ဒိးလီၤဖဲန့ၣ်ဘၣ်န့ၣ်သ့ၣ် ခွဲကဘၢခုၣ်လီၤဒဲး ပဖျီထီၣ်ပှဲၤနံၤဂၤဆၣ်ပူၤနီၢ် မွဲဒၣ်ထၢၣ်ယီၤလီၤန့ၣ် ယၤနီၢ်မွဲနၢဆၢဃံဘှါလီၤ စကီးစတၢ်.